လူဆုံးမိလား၏ခဏလေးကိုတင်စေ၏မခင်တန်းထင်းနဲ့ဝင်းမာတို့အိမ်သာသွားတာပြန်မလာကြသေးဘူးသူတို့နှစ်ယောက်ကစားနောက်လာနောက်တင်ရှေ့ဆုံးကဖြစ်မှဟာတွေဟာကိုတင်စင်ကလည်းဗျာနမိတ်မရှိတဲ့စကားတွေမပြောပါနဲ့ငါပြောတာမှားလို့လားဘိုးအောင်မင်းမကြောင့်မင်းမသိဘူးလားမသိပဲနေမလားဗျာခီးသွားနေတာကိုတေးတာတွေထည့်မပြောပါနဲ့ကိုတင်စင်ဟာလူဆိုတာတေမျိုးကြီးပဲကွာဘရော့တေးရမယ်ဆိုတာကမသိကြတာမင်းကဘာကိုကြောက်နေတာလဲဟုတ်ပါပြီထပ်မပြောပါနဲ့တော့မတင်လားကျွန်တော်အမအကိုမြင်မြန်တော့ခေါ်ပေးပါဗျာကားထွက်တော့မှမြင်မြန်လာလို့ဘိုးဘိုးအောင်ရဲ့နေကလည်းတော့ခေါ်ဆိုခေါ်ပေးပါမယ်ငါတို့ဒီကနေစောစောထမမန်လေးကိုမနဲ့စောစောရောက်မှာမိတ်ထီလာမှာကြမှာအချင်းကြကြနားကြမယ်ဟဲ့တင်းစိလမ်းမှာတေးပေါက်ဖို့တော့ရက်မေးတော့ဦးလားခဏတော့ရက်ပေးမှာပါဗျာတော်လေးကိုသေးပါဖို့ရက်ပေးနေရတာနဲ့ခီးမတွင်တော့ဘူးသူ့ဟာသူပေါက်ချင်လာတာငါကပါတတ်နိုင်မှလည်းဟဲ့နေကကတလန်းလုံးခုံဆော့ခုံဆော့ဖြစ်နေတော့သေးပေါက်ချင်တာပေါ့ဟာခလေးပြီပြီနောက်ကနေကော့ပန်းလိုက်ပေါ့ဗျာငါပြောလိုက်ရရင်တော့မကောင်းရှိတော့မယ်ဖျားဘူးသွားမှာမလို့ပါဇက်ကိုအတော်ထိန်းထားရတယ်ဟာဖျားဘူးသွားမဲ့သူကဒေါသကိုထိန်းရတယ်တော်လေးရဲ့အခုလိုဒေါသဖြစ်နေရင်တော့သေရင်ငဲကြကြမကြရင်သေရဖြစ်မှာသေးချင်းဆိုလေငါ့ကိုမြပြောရတဲ့ရှိသေးတယ်။နင်းသာတဆေဖြစ်မဲ့ကောင်ငရေအိုးတွေကဘတော်မှလွတ်မှာမဟုတ်တဲ့အကောင်ဟဲ့ကာလနာရဲ့ကျွန်တော်သေလို့တဆေဖြစ်ရင်ဒေါ်လေးကိုအရင်ဆုံးလာချောက်မယ်တော်ကြပါတော့ဗျာနမိတ်မရှိတာတွေပြောနေကြပြန်ပြီမင်းကလည်းတမျိုးသေမှလည်းကြောက်သေရဲဆိုလည်းကြောက်ဘာဖြစ်နေတာလဲဘိုးဘောလန်ခီသွားနေတာပောက်ကရတွေမပြောကြစမ်းပါနဲ့ဗျာဝစီကိုထိန်းကြပါဗျာဒီလိုမှန်းသိရင်လိုက်မလာပါဘူးဖဲ့အောင်မင်းကိုလည်းခေါ်ကျင်လို့ခေါ်လာတယ်များမှတ်နေလားမင်းအမကယောက်ျားလေးအဖော်မရှိလို့မင်းကိုခေါ်ခဲ့ကျင်တယ်ဆိုလို့ခေါ်လာခန်းလိုက်တာမလားချင်းဒီကနေလှည့်ပြန်ရအောင်ပြန်နေဗျာခမားတို့နဲ့လိုက်လာရတာကားထွက်ကလေးကမျက်ခုံခက်လို့လို့ရဲ့ဖဲ့အောင်ဘိုးဘောစကားများများပြောမနေနဲ့မင်းရဲ့အထုပ်ကိုယူပြီးဆင်းနေခဲ့နေခဲ့တာပေါ့ဗျာခမားတို့နဲ့ဆက်လိုက်ရင်တလန်းလုံးဖျားတနေရတာနဲ့လေတရားကျင့်စရာမလိုပဲနိဗ္ဗာန်မြင်မြင်ရောက်လိမ့်မယ်ဗျဟဲ့ဘိုးဘွားမလုံနဲ့လေအေးလေဟဲ့ဖျားဘူးထွက်လာကြတာပျော်ပျော်ရွှင်နဲ့သွားကြပါဟဲ့မနေခဲ့ပါနဲ့မရဘူးဗျာနေခဲ့ပြီကျွန်တော်ကဘူးဆိုဖျုံမသိတတ်ဘူးရန်ကုန်ပြန်မဲ့ကားနဲ့ပြန်လိုက်တော့မယ်ကျွန်တော်မှလာရင်ပျော်ပျော်လိုက်ကြပါဗျာကားပေါ်မှာအဝတ်စားထုပ်ကိုယူကလက်ထွက်သွားတဲ့ဘိုးဘိုးအောင်ဟာဝိုင်းပြီးတားဆီးကြတော့လဲမရတော့ပါဘူးဟဲ့ကောင်းလေးဟာခတ်တော့တာပဲတင်းစိန်နေကလည်းလူကြီးဖြစ်ပြီးအလျှော့ပေးမှဘောဟဲ့ဒေါ်လေးပါသိလို့လဲအဲ့ဒီကောင်ကဘိုးတော်ရောင်ရောင်ကပ်ပြရရောင်ရောင်နဲ့ရောင်60တွားစမ်းပါသေးဗျာလူတယောက်ရောတော့စားစိတ်လည်းတတ်တာကားလည်းပေါ့သွားတာပေါ့ဟိုမှာခင်တန်းထေးတို့လာနေကြပြီသူ့မောင်မလိုက်တော့တာဘယ်လိုပြောကြမလဲဒေါ်လေးပဲကြည့်ပြောလိုက်တော့ကျမတော့မပြောချင်ဘူးသူကလည်းသူပဲဘိုးဘောင်ကနေဘိုးဘောင်ဖြစ်ကျင်နေတာလဲပင်းမှလည်းစိတ်ပတိကြီးနဲ့ကဲခင်တန်းထေးတို့ကားပေါ်ရောက်ရင်ထွက်မယ်အချိန်မရှိတော့ဘူးမခင်တန်းထေးတို့ကားပေါ်ရောက်တာနဲ့ကိုတင်စင်ကရင်မောင်းခန့်ပေါ်သို့ခတ်သွတ်သွတ်တက်ကမောင်းထွက်လာခဲ့ပါတော့တယ်အဖြူရောင်တောင်းရဲ့လက်ထွက်ကားလေးကရန်ကုန်မန္တလေးအဝေးပြေးကားလမ်းမပေါ်မှာပြေးလွှားလျက်ရှိနေပါတယ်အကိုဘိုးဘောင်နဲ့ဘာပြစ်တာလဲခလေးကကျမကိုပေါ်မှာအိပ်ပျော်နေလို့စဉ်းမကြည့်မိဘူးအဲ့ဒီအယူကြောင့်ပြောမနေစမ်းပါနဲ့ကွာအကိုတို့ကိုရန်ဖြစ်နေပါစိုးရိမ်နေတာသူပါလာသေးလားမဖြစ်ပါဘူးကွာစဉ်းနေခဲ့ပြီကြီးကြီးကျယ်ကျယ်ပြောနေလို့ငါမောင်းချလိုက်တာအကိုကလည်းတလန်းနေသားချင်းတွေကိုအဲ့လိုမလုပ်ပါနဲ့ငါကိုယ်တိုင်ကမှားတာကို့မိသားစုနဲ့ကိုအေးစေစေဖျားဖူးသွားတာကမှစိတ်ချမ်းသာအောင်မယ်စီဘိုးလေးကမိအောင်ဆိုပြီးစုပေါင်းဆက်ပေါင်းလုပ်ပြီးကမှစိတ်ဆင်းရဲရတယ်အကိုရဲ့ကုသိုလ်ရပါတယ်တော်စမ်းပါကွာကုသိုလ်မရတဲ့အပြင်အကုသိုလ်တော့များသေးတယ်တော်ကြတေးပေါက်ချင်လို့ရက်ပါအောင်တော်ကြအန်ချင်လို့ရက်ပါအောင်နဲ့ဒီပုံတိုင်းဆိုရင်မန်းလေးကိုနေ့လည်ရောက်ရင်တော့ကန့်ကောက်ရန်ကုန်မန်းလေးလမ်းသစ်ကြီးပြီးသွားရင်တော့သွားရလာရတာပုံမြန်မယ်တော့အကိုအဲ့ဒါကလည်းဘလောက်ကြမှာမသိသေးပါဘူးကွာအခုမှတိုက်ဦးအကျော်ပဲရှိသေးတယ်
Konkret langsung lo, daya ni kau bumi, yang kau mali, tuh apa yang kau dengar ni? Daya ni langsung lo, tuh leh apa bumi? Tapi ni nama, apa ni leh ni tu leh aku? Ini leh, macam ni leh, nama apa macam kau ini leh? Kalimat ni, saya cuma cuma yang ramai. Nama luar macam siapa leh gua? Luar ada kan, ada apa ni? Kau dah mesti lo, berapa kau siapa macam ni? Nama nama ni jauh sini, macam lau yau bi, macam lau macam nama lau nama macam ni. Kau ni ku, cuma lek kau yang lebih. Kau ni sehingga lima ku pilih lagi, sesi ku mending lagi barai. Mana tenai jauh na si dia depan, awi bi lama jibo ma, kami aga senle ni barai. Tanya nak mana, kau ni aga terzid lini, ini aga terzid lini lagu dah tu ya barai. Tahun ini letter si kau gama, kau ni sehingga zani mana ni ni, tangan liru si ni jabi, kau nak faham lor? กูเดินเส้นนี้ในทางเนี่ยแล้วเนี่ยจะกวาดเท่ามาไม่สวยมั้ยพี่จ๋าเลยทอเอ็งวีกูมีสูมาจีเนี่ยละมาเต็มนี่เนี่ยตุ้มไม่เช่าเนี่ยอยู่ตั้งไงกูจะไม่เนี่ยสนิมมาแต่หน้าสูมาเข็นตาที่เนี่ยมาเว้ยมากูเดินเส้นเนี่ยสั่นเลยเนี่ยอยู่แต่มีจีมุมมุ่งเส้นเอาไว้รู้อยู่สุดว่าสัตว์ต้องยอมจีดีไล่ป่าล่าจ้าไปเลยพี่พี่มองหน้ากูป้ามามีบอกว่าไม่ที่เราสู้ตัวมาเส้นพี่มา อ่ะคุณรู้มันได้ยังไงทุกเรื่องแต่ละเรื่องก็ตัวละไม่ใช่ตัวพี่นี่ทั้งพี่แล้วเลยจะกูยุ่งกับมันนี่นี่บ้างเลยแล้วถ้าพัดชิมาชีเร่ท่องตัวทาร์เร่ตีเป็นจิมยังกูตีเย่เย่พี่จ่อพี่นี่จะมาไหมฮ่าชีเร่บอกไปอ่ะมันเลยอ่ะกูยิ่งเดี๋ยวมาโอ้เบบ้าชีเร่ตายอ่ะกูชอบตาเด็กพี่ เจ้าหลงเนี่ยตอนนี้ดูก้าก็เป็นแบบฉันดูสวยตัวไปเลยแล้วไม่ว่าชีวิตเป็นยังไงเสียงเป็นสวาบีวันใดเลยบินเอาสาวนั่นเด็กแล้วไปดูลิงก์อ่ะเป็นลิงก์อ่ะจ้าตัวบาร์เลยอ่ะพี่เบียก็อารมณ์มีสารลงทั้งพี่ก้าวป้าละจ้าเลยลุงยามาไม่ดูพี่เบียตัวดีกว่าไม่ติดหนังเงี้ยจ้าบ่าวเจ้าสิก้าอยากไปบ้านลุงเลยก้าก็สบายมองลุงยามาบุกยาตัวเลยอ่ะ ทุกข้าพเจ้ากูเย่มองไม่เห็นเลยไหมเที่ยวย่องนี่เลยไม่ได้อยู่แต่มีจีอ๋อแต่มีจีไม่ด้วยบุกว่าไปย่องนี่เลยไม่ได้อยู่ชาสามองกว่าจะมาต่อชาจีไหมตาเพื่อนเนี่ยขนาดนี้กันเนาะกูได้สิกูไปย่องนี่อะไรแบบงานอะไรไม่ได้อยู่มีสูจะเนี่ยดูเรียวกูรอรอสิจะนอนรุกคนเดียวไปสิเดงานรู้อารมณ์สัตว์ย่องเนาะมีสู เขาเด็กกูเดินสิก้าพาไปตัวอะไรตายาพูดถ้าตัวอะไรมีสูตายาอับูบาร์มูลากูเดินสิตายาอับูบาร์เราอ่ะตีดาวกว่าก้าวเลยงูจีเลยอ๋อถ้าบอกว่าจุยบีจุดสะตัววิกว่าฮ่าดูข้าไปยาดีน้ำว่าวิชาสีบุ๋มยาวิยาวิชาสีเรามาต้องตัวเราไม่ยาวมีสูกระดิ่งก้าขอมายามาเส้นยิบกองเลยเดียบยา ลุงน่ะไม่รีข้อจะมองเห้เข็นตันที่รูปเหี้ยงนี่จ้าเลยบอกว่าตอนนี้จ้าเลยดูเลยทอลีไอ้ยี่เดี๋ยวมาตีพี่เป้าอย่าเลยลูกมองมองไม่แม่จีเลยมวยบ้าเกี่ยมันเห้เจ้าหนูรู้อารมณ์คนเหี้ยไปสิเลยกูเดินเส้นรูปเลี้ยงยานเนี่ยตาปีรู้เจ้าหนูทอลีทอเอ็งวีมาเต็งเต็งยี่มาเต็งเนี่ยลาไปสิเลยกูเดินเส้นยาตมีเอ๋มาเข็นตันที่เว้ยมากูจะไม่รู้เลี้ยงยานเนี่ย มาเต็งเต็งยี่ดาวมาด้วยอยู่ยาจะมาตากูเอาตัวมีจ้าละมาด้วยเดี๋ยวมาเต็งดูเรื่องยังไม่ชัดใจอย่างกูเดี๋ยวสิแล้วจะบอกโอ้จะมาตาเลี้ยวกูวิชาไปจ้าบ่มองไม่เห็นนี่ละเป็นยังมาตัวเสียอะไรเปล่าโอ้ขอจีบละจะน้องไม่มาหรอแต่มีจีกูเลี้ยงนี่จะน้องไม่มาเนี่ยเลี้ยตัวไปชาบาลามาเต็งโอเคยังสูไม่ดีมันนี่แกไปลูเรกูสักข้อวะ งาหูน่ะก็มีอย่างมีอะไรเนี่ยกูตัวอะไรอยู่ไหมอากูนี่ยาลุยยาเนี่ยบ่เขาก็กูที่ไหนขมิ้นรู้อารมณ์ที่นี่อากาศเป็นสาวนี่จ้ะจะน้องชินีตัวจีไรอยู่ไหมกูที่ไหนก็ตีช้ามากเลยบีขั้นแรกละมามีเนี่ยอะไรมีอย่างเสียดูทัดตัวบาร์เลยอาเชียงข้ามเขามีมีอะไรนี่เด็กพี่อากูตีช้าจีบีตัวนี้อะไรแล้วมาจีเนี่ยจัดได้เนี่ยได้สาวละมามีเลนี่เด็กเอ็นเดลโก้มีเงินเด็กพี่อากูนี่จ้องยันเส้นสามไม่เก็บอะไร
လေခွင့်ပြင်းထဲမှာမိတိအတွက်ဆောက်လုပ်ထားမှမသိတော့လဲဒုက္ခဖြစ်နေတဲ့အချိန်မှာတော့အကူအညီတစ်ခုခုမရတဲ့အတိုင်းအောင်ထိုအိမ်မှာတညတာနားခုနိုင်တယ်လို့လဲတွေးမိနေပါတယ်မိအောင်မြင်ရတဲ့အိမ်ကိုမြူမြားချာမှမြင်လိုက်ရတဲ့အခါမှာတော့ကိုယ်တိုင်ဆိုင်မျက်လုံးများပြူးကျဲသွားပါတော့တယ်တန်တိုင်းများဖြင့်အခိုင်အမာခြံခတ်ထားတဲ့နှဆောင်မြန်အင်ကြီးကလေခွင့်ထဲမှာထီထီမမမရှိနေတဲ့အတွက်ကိုယ်တ
กูเดินเส้นทุเรศทุเรศเส้นสามนี่เดียวไปฉันจะอยู่นั่นดูมองว่าไม่เห็นก็ตัววิแต่ก้าวมาเชื่อใจได้จีข้างหลังกูลูกค้าไล่มาเลยไอ้เชนุไอ้เชนุเจ้าหนูอากูยืนลุกยืนลุกบ่ะนี่ที่เนี่ยมาอยากลำมันตีอะไรคุยในจีนก็ว่ามันพีก้าฉันจะอยู่นั่นดูปีละจ้าบ่ะเลยข้าสาวมีมาวิทุกข์ใจลงเลยคุยในจีนก็ นี่เย็นนี่เลยไม่ลงมาพี่กูเดินเส้นกูจีก้ามันพี่นี่จ้าวะเลยอ่ะส่วนที่พูดพูดเนี่ยแต่ยี่เดียวมีอะไรจ้าก้ามันพี่นี่เลยคุยในจีมีอะไรล่ะเอาหน้าตู้พี่พี่จีสู้ยังเช่นนี้ตู้จีนี่มีบ่เลยเจ้าข้าจีงั้นนะจ๊อกูเนี่ยกูตัวจ้าจังเอาเมียขันยาเลยไม่เป็นเดียวคุยในจีนก็งั้นล่ะอ่ะมีกูก้าทัดตัวตู้กูเดินเส้นกูเลยเลยจะเดินเดียวมีทัดตัวมีบ่เลย เอ้ยเดี๋ยวเราไม่สู้ละจุดนี้เราสู้นี่ละเบี้ยฉันก็พูดไปยังพี่เลยเดี๋ยวสักครั้งกูเดินเส้นมาเป็นสักห้องน้ำพี่ก็ไม่ได้ตัวบาร์เลยฉันก็ลาพูดไปเลยปกุจิก็ยังกูเงยเลยมาท้องน้ำไปได้บ่นะกูวิ่งเส้นหักอันนี้ยังกัดตรงประตูกูเสียขึ้นปงสันได้กูปงสันทบีวิ่งเส้นท่าบาร์เลยทุบปกุจิไม่นับไปทุเรศนะข้ามวิ่งมาจังมาอ่ะเบี้ยนึกว่ากูด้วยเลยอย่างที่ กูเดินเส้นเส้นตัดตายยาตัวบาร์เลยเจ้าเนี่ยชอบอยู่ตัวคนไหนลีจ้าแบบนี้เนี่ยกูอันนี้ตัวคนเจ้าหนี้เนี่ยตัวรู้กูอันนี้ตัวคนไปลากเองเนี่ยยังมาเปลี่ยนไหมจ้าตัวสังวาอันนี้ตัวคนจีฮะฮะกูเส้นสีรอเลยเห็นพี่เปลี่ยนเลยปกุจีขัดหันตัวเนี่ยนะมาจอดตัวไม่จูกูมันลงสนามหน่อย จังเกิดตัวเมียกูขอยันตุ๊กชิดเดียวพี่ตัวบาร์เลยใช่ไหมมาไล่เนี่ยกูตั้มยี่กูชามด้วยเดียวเสกดูแลปูนี่บีเขาเดี๋ยวกูจะใส่จังเกิดตัวดูแลเพื่อกูยาวนี่แหละมันเดียวจะนอนดูแลชาลาไปเฮ้ยเจนเซ่เนี่ยตัวเดียวสุดเลยเองอ่ะชิ้นนี้เป็นรูเลยไอ้เจนเนี่ยดูเลยเจ้าเดียวดูเลยกูชามนี่เนี่ยเองเนี่ยยังมาเปลี่ยนไม่รู้เปลี่ยนได้ตัวเลย นี่ลูกอ่ะไม่รู้เลยฮะกูจินตนาการไม่ถูกละอะไรเราไม่ได้อยู่ยาตัวเจ้าหนูรู้ลามไปสุดละเลยจุดที่นี่เลยปัญญาเอาสิเลยปัญญาเอาเปล่าเนี่ยสุดละเลยกงที่นี่เลยเฮ้ยไม่รู้เลยฮะทุกสันไรนะงาเจงกาลังบอกมาแต่ยังไม่ทำมีกาเป็นเป้าด้านเลยลุยอาผู้มีละฮะยาลุยอามาเราอะกูอะบาบิดาเลยเดินเส้น ใจเดียวเปลี่ยนเปล่าเลยสักกูอยากก็มีลมอยู่มีแสงอยู่เพี้ยนเลยกูเดินเส้นก็ถอยงูยิ้มไม่ได้เลยไม่กงหัวเปลี่ยนไม่ผีไปแล้วอยู่ทุบเปลี่ยนอะไรบ้างเลยอะมาเลยไปเดี๋ยวเลยตาเย่ตาเย่เลยอะกูยิ้มเล่าเบาเพ่ตาเจ้าเดียตาเพ่ไม่สิกูละกูเดินเส้นพี่มาพี่ตรงไหม กูน้องกูเห็นจีกูเปียจ้าไหมนี่ตัวมีเนี่ยเจ้าเนี่ยดูเดี๋ยวเราจำเลยท่าอะไรรูปยาเมียเมียเปียจ้ายูมีอาจารย์ไหมมาปุ๊บปุ๊บก็ว่าเสียเมียเมียเนี่ยอายุยังตัดว่าเมียเมียจีมีกูมีอะไรอย่างเดียวเพื่อกูเดินเส้นรูปทางตัวแต่ยูยูหลานนี่จ้าไปเลยเสียเลี้ยเลยไม่มีเมียก็แต่กูลงหัวพ่อเอาท่าไปคงยินเสียงเสียเลยนี่ยันนี่เลยไม่ลงเมียก็มีเว้นเว้นต้องหนีตะเกียดตัวเสียเลยไปเลยเฮ้ เอาไม่ท้าก็จะเนี่ยเศร้าจะบ่มาเศร้าไหนอยู่บ้างกูจะทำบ้ามาเยี่ยมจิ๋วอะไรหรือไม่เล่าเนี่ยเลยมีสูตรทอเลือดทำมีเบี้ยเลยไม่เล่าไหนอยู่บ้างตีจริงสูเลยเนี่ยงาตัวจะตีได้บ่หน้าตัวเป็นเล่มจีเป็นมีเล่นเนี่ยเอ็นจีสิ่งตัวพี่ตัวอะไรกูมีสูอ่ะทอเองหัวมาพี่ยันลอยยันแล้วอะไรบ้างเลยเอ้ยเดี๋ยวยาวหนึ่งจะพี่เป็น Perlu letih saya. Suri mewuri jauh lara. Bila jarak boh.
好啥？别，乌鸡个真弄那边不露露地来嘞？俺们地里弄不起乌这些，俺得叫我妹他来。没有天气嘛，你呀没？没有白看嘛，你呀没说了，俺过来洗身被没？好个乌鸡，结束的嘛嘞？结束的咱们露乌这些，俺是要来挨的嘞。明年买土地这，身边的路时间不一样嘛个，俺了呗。别，爸姨，这马都没来过，下不来路，姑下不来了。好吧嘞，爸姨，这马也打理了表里嘞，姑你比下不来了，阿姑吧嘞，爸姐。不过这个米粒是搞嘛，别么皮呗，这五斤子也没拿过，细细几个，差多吧嘞。阿姑，不露露家么嘞？俺来把老路老爷们们对着，真是，你路就不急呀了，叫来嘞。好的，姑的是，俺几个来叫下伊。这么大的培养你来没对有，姑为下比较好。没等俺来呀，看明也打掉点好不呀？这老子没来表你嘞，现在都得来表你来表，看明俺来的么？老板那一个金米币，姑真是随便多米吧嘞。你说，本来那一头不嘞，俺那一眼内路，这那一生俺们呢？嘿，弟弟现在几把红瓜，俺那一啊，这那一生俺们呢嘛眼内嘞？哈，好的，这弄那一嘞，十个那眼内边，没得一年没得那路那一了，这妈妈那一没把握，真的啦，你那有几把？好的，姑的是，这妈那一嘞，这那一年生俺们呢嘛眼内嘞？这姑姑罗妈那边。好没过，今晚来叫来呗。你看你这道路也很高没？第二路，第二边奥运你来接来不？明天咱们第二个你出边，表你也都留下家没？打我比赛哦，打一表你啊，努力努力过。明天再叫，欢迎过家哦。谁讲讲啊？苗大呢？苗米干了？你比第二家比？没耶，给我哪来的？给家宝，没耶，没耶，嘿嘿，后妈克里玛里掉呢，高里掉，路那里个小妹妹不不老家宝，高嘛没嘛掉呢，要家掉比你嘞，高外嘛来家哦，高里个看那打开没，没就看没家宝表，高嘛路都要比你嘞。高高的嘛，可以掉心里嘞，大家宝。现在冒的你呀嘛，可怕别的了，数年不落眼里吧嘞。像我每天啦，未必可以在这些妈妈可以在面嘞，工程啊那些嘛，眼毛面嘞，眼骨肉啊，啊，但现在家里嘞都吃五个，谁有啊面不严，谁真的加倍，高高嘛比你嘞，过面熟，没真的烂嘞，没真的一路啊，舌头难咽着，就算你加吧嘞。过得谁？第一季的嘛，第二季的新的都来，谁肯定谁肯定别多了，最厉害的。俺来面呢，面熟。啊，阿哥，不听话嘛？面哪季的？阿妈嘞，第二季老家包。没几年，面老我没参加。这谁？偷点么玩？多浪去？起码叫了阿这马路特别像高马天的，过得谁？没得啦，今年干的比路都没听啦，没那磨练昂的少你家了。过得谁都巧要，这要那的要，不过太你家人，就是要高那的话，几秒过没面对时间，面老我从没他家话嘞。不如来过，叫你家的啦。阿妈哩，咱来家把伊啊。俺老妈有的也要来嘞，江州呢不顾及奥米奈单叫，固定谁都阿龙，他可没么得，天亮多加班嘞。没路啊，走路边叫你家来不？爸爷，江州路刚是边走路样啦。没路别过嘛，走路面喽。没路这个俺要个对比对比。别，嗯，好。爸爷。
ਚਨੋਰੂ ਮਤੀ ਦੀ ਬਾਉ ਬਿਆ ਮਤੀ ਦੀ ਲੋ ਸਗਾ ਪਿਓ ਨੀ ਰਾ ਲੇ ਮੈਂ ਆ ਤੇ ਦਵਾ ਬੀ ਟੈਂ ਸੇ ਮੈਂ ਨੂੰ ਖਣਿਆਉ ਠੇ ਮਾ ਮਤੀ ਦੀ ਰਾ ਸੋਰੋ ਮੈਂ ਯੇ ਤਾ ਨੇ ਟਿੰਨੇ ਲਾ ਬੈ ਸ਼ੀ ਦੇ ਚਨੇ ਦੂ ਰਗਾ ਚਨੇ ਦੂ ਰੇ ਕੋ ਸੇਯੋਂ ਪੂ ਨੀ ਜਾ ਬੇ ਅੜੀ ਅਥੇ ਗਾ ਆਉਂ ਤਾਂ ਜੋ ਸੋਰੇ ਖਲੀ ਟਿਯੋ ਗਾ ਸੇਯੋਂ ਯੌ ਡਾ ਨੇ ਤੇ ਲੇ ਮੈਂ ਹਾ ਹਾ ਐਰਾ ਜਮਾ ਯੇ ਤਾ ਭਾਈ ਜਮਾ ਯੇ ਤਮੀ ਲਿਓ nga byo bi bi nin no nga yaw ga tei twa ja bi nin no a the ma ma tei thi da so lo tin tin hla ye ho khle ye be shi de he jama ma tei u hou la ba yi ma phit nai u ba yi ma nat mo lin na ne jano ga si twa ji me tin se mai no yaw ni de thi niya ma mo lin na mo chou da ma shi u a che nai ma shi u jano ro ma tei lo ba yi ne saka byo nai na bo ya jano ro tei de so da ba ne tat tei pya nai ne ငါ့ကိုဗာမေးခွန်းမပြန်မေးနဲ့မင်းကိုယ်တိုင်ပြန်စဉ်းစားမင်းမောင်းလာတဲ့ကားကဘိန်းပေါက်သွားပြီးဗာဆက်ဖြစ်တယ်ဆိုတာနောက်ဆုံးအချိန်ထိပြန်စဉ်းစားပုပ်ကိုကြီးပြောတဲ့အတိုင်းနောက်ဆုံးအချိန်ကိုပြန်စဉ်းစားကြည့်မိပါတယ်ဟာရှေ့ဘင်းပေါက်ပြီအမလေးအကိုကြီးလုပ်ပါအောင်ကိုတင်စိန်နောက်ဆုံးမြင်လိုက်ရတာကထုံးဖြူတုတ်ထားတဲ့တစ်ပင်ကြီးစီရတိုင်းကိုအမြန်ဆုံးချိုးခဲ့တော့လဲမရတော့ပါဘူးစက်ကပ်မိုင်းမြတာရှိရဲ့အချိန်အတွင်းမှာမောင်အတိကြာသွားပါတော့တယ်ကျွန်တော်တို့တစ်ပင်နဲ့ဝင်တိုင်းမိခဲ့တယ်အခုကျမလည်းကားတိုက်တော့မယ်ဆိုတာသိလို့တားကိုဘေးမှာချလိုက်ပြီးမျက်စိမိထားလိုက်မိတယ်ငါတို့တည်သွားတာရောဟုတ်ရောဟုတ်ရဲ့လားတင်းစင်ရဲ့ကျွန်တော်မပြောတတ်တော့ဘူးတော်လေးဘိုင်ကျွန်တော်တို့ကဘာဖြစ်လို့ဒီကိုရောက်နေရတာလဲမင်းတို့အားလုံးကမင်းတို့ပြုတ်ခဲ့တဲ့ကံအတိုင်းခံစားရဖို့ဒီကိုရောက်နေကြတာမင်းတို့ရဲ့ခန္ဓာကိုယ်အားလုံးကကားမောက်တဲ့နေရာမှာကြံခဲ့ကြပြီဟိုကလေးနဲ့တင်းတင်းလာပဲဝိညာဉ်လွင့်နေကြတာဒါဆိုကျွန်တော်တို့ကဘာတွေလဲဗျာကြီးပုပ်ကိုကြီးကကိုနေစိမင်းနေတာကိုဖြေဆိုခြင်းမပြုပဲအောင်မြင်သောအတန်ကြီးဖြစ်လှမ်းခေါ်လိုက်ပါတယ်ရခငနာကျော်ဒီကိုလာခဲ့စမ်းကြောင်တုံးနဲ့ပုပ်ကိုကြီးခေါ်လိုက်တဲ့နာမည်ကိုကြားလိုက်ရုံဖြင့်ကိုတင်စင်တယောက်နေစရာမရှိတော့လောက်အောင်ကြောက်လန့်သွားခဲ့ပါတယ်အစွဲဖွေးဖွေးမျက်လုံးများကနီးရဲနေတဲ့ခွေးနဲ့ကြီးနှက်ကောင်ကိုပြန်မြင်မိသဖြင့်ထိတ်လန့်နေမိပါတယ်ခစောင်းများရှိတဲ့ခွေးနဲ့ကြီးနှက်ကောင်ကကိုတင်စင်တို့ခုနှစ်ယောက်ဟာနာယီပိုင်းအတွင်းအယူတခြားအသားတခြားဖြစ်သွားစေနိုင်ကြောင်းကိုကိုတင်စင်သက်စမိပါတယ်ရောင်တုံးနဲ့ပုပ်ကိုကြီးရဲ့မန်ပါတဲ့ခေါ်တန်နဲ့မရှိမနှောင်းပါပဲကိုတင်စဲတို့ရှိနေတဲ့ဧကန်တို့အသားအည်နတ်မောင်ကတန်မာထွားကြိုက်တဲ့ယောက်ျားကြီးနှစ်ယောက်အလင်းအမြန်ရောက်လာကြပါတယ်ဟာမအောက်ဤနိုင်တော့ပဲရုတ်တရက်ထွက်သွားတဲ့ကိုတင်စဲရဲ့အာမေရိတန်ကတခြားသူများကိုပါတုံလို့သွားစေခဲ့ပါတယ်အခုဘာဖြစ်လို့လဲနောက်မှပြောမယ်ဟာအခန်းထဲကြမှာကိုပြောပြမယ်ကဲအေးငွေကိုခေါ်သွားဟင်ကျမတယောက်တည်းမနေရဘူးလေတင်းတင်းကြီးနေမှာလက်ခဲ့ဘသူမှခေါ်ကြမလို့ငင်တယောက်တည်းလိုက်သွားစမ်းတခန်းလုံးဟိမ့်ထွက်သွားတဲ့အတန်ကြောင့်ကိုတင်စဲတို့အားလုံးတုတ်တုတ်မျှပဲမလုရဲကြတော့ပါဘူးဒေါ်အေးငွေမှာတကူလုံးတုံရင်နေပြီးလူတန်းကြီးတယောက်ဆွဲခေါ်ရသူရုံးကန်អော်ဟိရင်ပါသွားပါတော့တယ်အခုတမီးကြီးကိုစိတ်ပူတယ်ဟိုလူကြီးပြောတာတမီးကြီးဘာမှမဖြစ်ဘူးတဲ့နေစမ်းမအောင်ကွာမင်းကိုမင်းပဲပူအောင်ဘာဆက်ဖြစ်မယ်ဆိုတာမသိသေးဘူးအခုပဲခေါ်လာတာလေထပ်ပြေးကြမလားကိုထပ်ပြေးလို့လွတ်မယ်ဆိုရင်အစိုးကြီးတွေကပြေးတာပေါ့ကွာနင်သိလားအဲ့ဒီငနတ်ကျော်နဲ့ရခဆိုတာငါ့ကိုကိုက်မလို့လှုပ်တဲ့ခွင်းနဲ့ကြီးတွေဟာဟမ်အခုတေချာရဲ့လားကျမကြောက်တယ်တေချာလို့ပြောနေတာပေါ့ဟာခုနကောင်လာနေပြီတော်ရင်ငွေကတော့ဘလို့နေလဲမသိဘူးကျမတော့မနေရတော့ဘူးကိုခနာစောက်ကြည့်တာပေါ့ကွာနီနီမြက်ရှင်ရခငနာကျော်သူ့ကိုခေါ်သွားဟဲ့မလိုက်ရဘူးမလိုက်လို့မရဘူးဘာကြီးကျမသားလေးကိုမထားခဲ့နိုင်ဘူးမထားလို့မရဘူးနင့်သားကလူလော့ကားတွေကိုပြန်သွားရမှာနောက်တယောက်တင်းစိန်ခမညာသူ့ပြင်းမဲလဲဗျာကျွန်တော်ဘာလုပ်ကြမလို့လဲ
我这么没呢，亚克，你里面有好多。哈，见到没嘛？嘿，路易，看咩不留弄你了嘞？见到路多卡样的路，看咩我故意找你啦？大爷，咋嘞？这么也咋嘞？好多变子。俺那叫，克雷有变不来着？这克雷个真的吗？大咱那就上没都骗了吗？你没叫你咯，爸妈别叫。是你别的哥没叫两声，阿伯你丫头嘞，古天生古人个叫出逗你玩嘞。到古天生他妈阿开胃，刘大爷你要闹都叫叫两两片，来多也下来是你的，没你你别个几个，谁没讲有嘛的吧？爸妈没正常找吧？没家给麻烦，俺那叫呢也靠速度路偏要哪家为批发嘞？这前天麻烦，俺那叫说的刘大爷。古天生也来他妈打俺，突然冲我，年年大大甩开来比，他多巴着嘞。古天生嘛打俺个甩开呀，毛没也骗你的喽，阿大妹么出也了哦，叫来你吧嘞。杰克，天生我靠多，闹掉，等等伊。嘿，没来有，这妈我看不到家玩嘞，这妈个偏的也没得多吧，跟阿爸回来老妈来把伊，提拉来没吧嘞。你我看不到哦。你有的想你也不嘛？这么爱打理呢，变对呀嘛来？我有爸妈他们呢，我来叫你一下，真是我好多，别人别说来呗，别。真的啦，你还路过来有变多呀没？行，你们路前面去走，这么不路多嘛来？你是没家长？好个。阿拉呢，不如三百多来找这人了。这妈面子没了点钱嘛呗，葫芦几个，这妈我少装来的。这妈到底要哪了？谁用不嘛吧？伢们哪有那张酒嘞？这么上有阿的，不光是表多嘞，皮阿里边啊，古天生也得明年打个哟。古天生也打个刚刚的些啊，刚刚的嘛年里边没八万票，木木生里个咯，其中这块实地有杀出来呀嘞。没提高目标，高目标。今年度的嘞，刚高价吧嘞，估计没有两米二足，太阳奶奶拉回家嘞。看咱这个六片有二多嘞，为嘛个咯？高保平那浦江多要浪费气的些啊？估计是有两米二个咯，右边身边个撇多下的些伊。但那些高来点呀，都因为了钱的个哟。耶稣，没等等伊呢，脱离因为了重要个。高嘛比多了，米路了嘛高不路，故叫米路变表路低下来。没等等伊打来个，眼里包大皮，谁用要嘛送多下来？谁么讲来着呀？昨天你那江队个伢人呢，不得病，不露面吃嘛的嘞？跑表了嘞是啊？昨天你那路要开的哎呀，江中的路基也给表了吧？这么天哦，我也没拉，对没拉不是啊？都啊只要清醒我。看了看这个，不看你的。嗯，接下来不啊？我也个名不拉那么丢，骗来你是啊？这马路要拉没出来的，对的。这马路也没得过来，对的。把你要对比，把你要担心的出来过来，对你的是啊？昨天你那吃哪的路骗来嘛的？好的是啊？没等等你说完嘞，这马路没事心嘛的，老王我表多了。好了，都家了别看我忙不了，忙不不是啊？昨天那一个不要多的听来昨天的了，阿拉罗这马来没表着过，这马路西马人吃钱表多了，以前俺我不讲呢，都阿偏的阿偏的些，这马来地拉老王听呢，阿路单数人来，摇路嘞，免说偏我得着天下心里来，但都不差为送个的，你来偏我这咱们别开哦，阿弟阿舅的叫，阿咱新开的呢住嘞，好吧的昨天的啦，高木古都老的都，地拉偏的都。难道难道阿爸我，妈咪咪要呢？有的感谢金牛都来哈，各处别墅里个呢，老庙家呀嘞，都是完了呢，没得要，别帮先帮个呢，六根强大呀吧嘞，好个些啊！阿古罗因阿拉不比，对阿拉古六片呢嘞，果然中个阿拉说哩，阿爷叫咪的些阿爷，阿弟阿妈心里嘞，老家大里个嘞，叫些讲来哒，不如我嘴里叫阿古罗片呢嘞，没得有。
昨天你拉住啊，我念不啊，叫你来吃嘛了。第一的时候叫你来我家，好不谢意。阿姑说：“阿路老的，想同你不顾及。阿弟应该没这么多地来土地，地上大概的，固定是路土地个，没大不比，没比吧的。讲来点呀，固定是也得明年大概哟。阿姑不瞒你，比巴黎老的家嘞。”固定生意大哩，突然冲下来，那怕破破哩个，得来是少少差价嘞。木木生下来，比个人那干嘛，银行交大的些啊？哦，好啦，看利润嘛，没办法买多价啦。在哪家呗？找点人来耶。干的也不少耶，第一天嘛，第六天没做嘞，啊，得干巴拉了不？干的也做了，得交不高那些啊？没得钱的嘛，过着也难买第二哩，要有他难嘛。谁讲他龙光差别？路单位老奶妈，地拉龙嘛偏没事啊。这马路固然将来也来说了，先叫没的。阿里钱龙阿叔，叫了你来呢，够不够的？孤独的个人没有你个的。他们没这马过来没你的孤独的个，没没的都心里头的着急的。够不的孤独个，孤寡他没钱没来没，阿爷将来没说人，孤奈都心里的孤独啊。过着超过不的着真来也。阿妈没事啊，这马路一天嘛，刚刚说过，不不熬没，都干嘛？得给刚刚的都，干的那个都过路路拍别来点没事啊，不不熬个拍下的那个这都灭不下来，好点事啊，不不熬个你嘞，得讲没别物，可以多些嘞，谁不的个人那么别物，孤独的那个拍下别来点天马嘞，找点人来耶，这都别来有没？这弄来这是交代的呀，哈哈哈哈哈！好个是啊，地拉巴我那个，那那他皮了吧是啊耶，老尼巴的多点点拉，多点点拉是个，咕噜加个呀罗，不比罗老皮巴来没，宽皮巴我呀，好个是啊。